ସ୍ୱାମୀ ରୂପାକୁ। ଏ ଘଟେ ଯେଉଁ ପୁରୁଷ ଲୀଳା କରୁଛନ୍ତି ଦେଖ। ଘଟି ଘଟି ତିନି ପୁର ନାଦ ଭେଦୁଛି ଶୂନ୍ୟକୁ, ଦେଖିଲି ସ୍ୱାମୀ ରୂପାକୁ। ଚନ୍ଦ୍ର ସୂର୍ଯ୍ୟ ଦିବା ରାତି ଯାର ଆଜ୍ଞାରେ ଖଟନ୍ତି। ଆଜ୍ଞା ଘେନି ସତୀପତି ଜଳ ବରଷେ ମର୍ତ୍ତ୍ୟକୁ, ଦେଖିଲି ସ୍ୱାମୀ ରୂପାକୁ। କର୍ମ ଗୀତ ଗା ଗୋ। କରମ ସାନୁ ଗୀତ ଗା ଗୋ। ଫଟୋ ଘିଚୁଛେ ଗୋ। 52 କୋଟି ଭଣ୍ଡାର ଯାର ଆଜ୍ଞାରେ ପ୍ରଚାର। ଆଜ୍ଞା ଘେନି ସତୀପତି ଜଳ ବରଷେ ମର୍ତ୍ତ୍ୟକୁ, ଦେଖିଲି ସ୍ୱାମୀ ମୁଖକୁ, ଦେଖିଲି ନନ୍ଦର ମୁଖକୁ। ହେ ପ୍ରଭୁ ସ୍ୱାମୀ ପ୍ରଭୁ, ଧନ ଜନ ପରିପୂର୍ଣ୍ଣ କରୋ, ଦୁଃଖ କଷ୍ଟ ଉଦ୍ଧାର କରୋ, ଦାତା ଭାଇମାନଙ୍କର ସବୁ ମଙ୍ଗଳ ହଉ, ମୋର ଭାଇ ଭଉଣୀ ମୋର ମନ ସୁଖ ଶାନ୍ତିରେ ରହନ୍ ପ୍ରଭୁ କରମ ସାନି, ଆର୍ୟ ଶକ୍ତି ପ୍ରଭୁ, ମାହେଶ୍ୱରୀ ପ୍ରଭୁ। କେନ୍ ଗାଁର? ହାଁ? କେନ୍ ଗାଁର? ଆମର ଗାଁ ହଉଛେ କୁମ୍ଭାରୀ ଭେଟିକିରା। ଓହୋ, କୁମ୍ଭାରୀ ଭେଟିକିରାର। ହଁ। ହଁ, ହଁ। ବେଲେ ଏଟା ବୁଲି ବୁଲି ସବୁଆଡ଼େ ମାଗୁଛ? ନାଇଁ, କେନ୍ ଦିନ କେନ୍ତା। ହଁ, ହଁ। ସାନି, ଜୁହାର ଗୋ ମା କରମ ସାନି। ଅପୁତ୍ରିକେ ଦୁହି ପୁତ୍ର ଦାନି ଗୋ ମା କରମ ସାନି। ଘେନ ଘେନ ଦୁଃଖୀର ଦାୟିନୀ ଗୋ ମା କରମ ସାନି, ଘେନ ଘେନ ଦୁଃଖୀର ଦାୟିନୀ। ଆମ ବୋଲେ ଡାଲେ ଡାଲେ, ଆମ ବୋଲେ ଡାଲେ ଡାଲେ, ଓ ଝିଅ ଥିଲେ ସିନା ଗୋଲ ଗୋଲ ଲାଗେ ଗୋ ମା କରମ ସାନି, ଘେନ ଘେନ ଦୁଃଖୀର ଦାୟିନୀ। ପାଟର ଠୁଟି ବଡ଼ ଲଖନ ପିନ୍ଧିଲେ ସାରା, ଚୈଶ୍ୱର ପାତାଳେ ଗମିଲା ଗୋ ମା କରମ ସାନି, ଘେନ ଘେନ ଦୁଃଖୀର ଦାୟିନୀ। ସାତ ପୁରେ ସାତ ବାଣୀ ନାମ ଦେଲେ କରମ ସାନି, ନାମ ଦେଲେ କରମ ସାନି। ପରମ କରିଲେ ଆଦିବାସୀ ଗୋ ମା କରମ ସାନି, ଘେନ ଘେନ ଦୁଃଖୀର ଦାୟିନୀ। ନିଧନୀକେ ଧନ ଦେବ ପୁଣି ଗୋ ମା କରମ ସାନି, ଅନ୍ଧକେ ତୁଇ ଚକ୍ଷୁ ଦେବ ପୁଣି। ନିଶା ରାତି ତୁମର ଭ୍ରମଣୀ ଗୋ ମା କରମ ସାନି, ଘେନ ଘେନ ଦୁଃଖୀର ଦାୟିନୀ। ହଁ। ଯାର ଗୃହରେ ମା ଗୋ ପୁଅ ଝିଅ ନାଇଁ, ଆରେ ମଶାରୀ ଭୂମି ଜାଗର ସଇରେ ଓ ଟଇ ଗୋ ମା କରମ ସାନି, ଘେନ ଘେନ ଦୁଃଖୀର ଦାୟିନୀ। ନିବାଲିକେ ବଲା ଦେବ ତୁହି ଗୋ ମା କରମ। ଛୁଟା କୁଲା ଲୋକ ଏ ବା, ଆଜିକାଲି ଖାଲି ପାନି ବୋଲା ବା, ଓର ପିନ୍ଧା ପଟା ନାଇଁ କଲେ ଚଲି ପାରବୁ? ହଁ, ହଁ। ଯେ ତମେ ଖାଇବାର୍ ଲାଗି ମାଗୁଛ ନେ? ଖାଇବାର୍ ଲାଗି ମାଗୁଛେ, ସବୁ ଲୋକ ଦେଶୀ ଚଉଲ୍ ଦଉଛନ୍ କାଁ? ହଁ, ହଁ। ନାଇଁ, ନାଇଁ, ଏଟା ଖାଇଲା ଅଛି। ନାଇଁ, ଖାଇଲା ଚଉଲ୍ଟା ଅଲଗା ରଖୁଛି। ହଁ, ହଁ। ମୁଇଁ ଇଟା ଇ ଚଉଲର୍ ଲାଗି ଆର୍ ମେଲ୍ ଚଉଲର୍ ଲାଗି 1000 ଟଙ୍କା ଜିତ୍ ବାତ୍ କରି। ହଁ। ଇ ଚଉଲର୍ ଭାତ୍ ରାନ୍ଧ, ଆର୍ ହେ ମେଲ୍ ଚଉଲ୍ ରାନ୍ଧ, ପାନି ବହୁତ ଠେପା ମିତାନ୍ ହଉଛେ। ହେ ଭାତ୍ ସେନ୍ତା କଭର କରାଲେ ମାନେ ଖାଇକେ ପାର୍ କରବେ, ଇଟାକେ କେତେବେଲେ ନାଇଁ ପାରେ ବୋଲିଛେ। ଏ ଦେଶୀ କେ କାହିଁ ପାରବା, ଦେଶୀ ଚଉଲ୍ କେ? ହଁ, ଆମର୍ ଗାଁ ଗତିଆ ମୋର୍ ତ ପାସ୍ କରିଛି, ଈଶ୍ୱରେ ଯାହା କହୁଛନ୍, ଈଶ୍ୱରେ ବେକାର କଥା ବଏଲା। 1000 ଟଙ୍କା ନେଇ ଦେ ବୋଇଲି ମତେ। ଇ ଚଉଲର୍ ଭାତ୍ ଆର୍ ଟିକେ ବଲବ, ଫୁଟି ଗଲା ଭାତ୍ ବରବର ନାଇଁ ତ ଭାତ୍ ସେଙ୍ଗା ସେଙ୍ଗା ନାଇଁ ହୁଏ ବଲବ। କିନ୍ତୁ ଇଟାର୍ ଭିଟାମିନ୍ ବି ପାରବା, ଇତି ପାନ୍ କହୁଛନ୍ ଧାନ୍ ଆର୍ ବୁତରଉଛନ୍। ଏଟା ଘାଏକେ ଲୋକେ ହେଇଯିବା। ଏ ଖାଇବ ବୋଲେ ଭଲ୍ ଲାଗ୍ବା ନାଇଁ ଚଉଲ୍? ନାଇଁ ବୋଲେ ମିଲ୍ ଚଉଲର୍ ଭାତ୍ ବୋଲେ ତମକୁ ଭଲ୍ ଲାଗୁଛେ। ସରକାର ତ ଦଉଛେ। ସରକାର ତ ଦଉଛେ, କାଁ କରବ କହ? ନାଇଁ, ନାଇଁ, ସରକାର ଦଉଛେ ବୋଲେ ଇଟା ବି ପାରବା କାଁ ଭିଟାମିନ୍ କେ? ସେ କଥା କାନ କୁହା ହଉଛେ। ହଁ, ଇଟା ହିଁ ନା ପାରେ। କେ ଭାତ ଖାଉନି, କିଏ ମରୁଛେ? କିଏ ତମକୁ ମନା କରୁଛେ? ଆଜି। ସବୁ ଲୋକ ଖାଇକି ପାର କରି ପାରବେ କାଁ? କାଁ କରବ, ସରକାର ଦଉଛେ ସେନ୍ତା ଆଉ। ମୁଇଁ ଯେନ୍ କହୁଛେଁ କଥା ବୁଝି ନି ପାରବାର୍ କାଁ? ହଁ। ଆଗ ଯେନ୍ ଧାନ ଚଉଲ୍ ପିସେଇକି ଖାଉଥିଲେ ଯେ, ଇ ଚଉଲ୍ ନାଇଁ ଦେଇ ଯେ, ଇ ଚଉଲ୍ କେ ପାରବା କାଁ? ନୁନ୍ ମିର୍ଚା ସାଙ୍ଗେ ଖାଇ ଦେଇଥିଲା। ଇଟା ଆମେ ରାନ୍ଧସୁଁ, ଆମେ ଯେନ୍ ବତେ ରାନ୍ଧସୁଁ, ଆମେ ନୁନ୍ ମିର୍ଚା ସାଙ୍ଗେ ଖାଉଁ, ଆମକେ ତୁନ୍ ଶାଗ୍ କିଛି ନି ଲାଗେ। ଅତି ବେଶୀ ପତଲାଟା ହେଲେ ଶାଗ୍ ଟିକେ ଲାଗ୍ଲା। ହଁ। ଆଲୁ ଟିକେ କି ପାତଲଘଣ୍ଟା ଗୁଟେ କି ଜାଣା ହଉ। ଇଥି ଶାଗ୍ଟା ରାନ୍ଧିକିରି ଖାଇଛୁଁ ଆମେ। ଆର୍ ଆଜିକାଲି ତ ମିଲୁଛେ, ରାନ୍ଧୁଛେ, ଝୁରିକି ଶିକାର ହେଲା ନାଇଁ, ଏତ୍କି ଖାଏ। ଏ ମାନେ ଏତ୍କି ଖାଏନି। ଯିଏ ମାନେ କବାର୍ କରୁଛେ, ତାଙ୍କର ପେଟରେ କବାର୍ ଯାର ଆହାର ଅଛେ, ହେ ଭାତ ଖାଇବା। ହେ ଜି, ହେ ଜି। ନା, ଠିକ୍ କହୁଛ। ନାଇଁ, ନାଇଁ, ହେ ମେଞ୍ଚେ ଭାତ କିଏ ଲୋକେ ଦେଶୀ ଚଉଲ୍ ସବୁଥିରୁ ଭଲ୍। କିଏ ଲୋକେ କରୁଛେ? ତାମାନେ ତୁଇ କିଛି ନାଇଁ ଲାଗିଲ ଖାଇନେବୁ ଆରୁ ମିଲ୍ ଚଉଲ୍ଟା ସେଟା ଢେକରା ବାହାରେ ନେ। ଏଇଟା ଭିଟାମିନ୍ କେ ଆସବା ଗୋ, ଦେଶୀ ଚଉଲ୍। ନା ଆସେ, ନା ଆସେ। ଧାନ, ଲାଲ ଜଗନ୍ନାଥ, କଟିଆ ଜଗନ୍ନାଥ, ପୂଜା ଧାନ, ଯେନ୍ କରୁଥିଲା ଆଘ, ହେଲା ଚଉଲର ଭାତ, ଯେନ୍ ଖାଇକେ ତ ସୋନାପୁର ଧାନ ବହି ପାରବା, ଇଟା ହେଟା ପାରବା, ଇ ଚଉଲ୍ ତ ପାରବା, ଦେଶୀ ଚଉଲ୍ କି? ଲୋକ୍ ଭକୁଆ ଯେ, 30 ଟଙ୍କା, 40 ଟଙ୍କା, 50 ଟଙ୍କା ଯେତେ ନକଲି ବାଲେ ଦେଇଛେ। ତମର କେନ୍ ଗାଁର ଗଉତିଆ ସାହେବ ଗୀତ୍ ଭାତ୍ ଖେଲିଥିଲେ? ହଁ? କେନ୍ ଗାଁର ଗଉତିଆ? ଗୀତ୍ ଭାତ୍ କରିଥିଲୁ ଇଠାରେ। ରେଟାମରା? ନାଇଁ, ନାଇଁ।